အားလုံးသာလီစွာပါ။ ကျွန်တော်တို့ ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရံစွာသတင်းဌာနကနေ တင်ဆက်ပေးနေစွာပါ။ ရခိုင်ပြည်အတွင်း စစ်ကောင်စီတပ်ရို့က ဒရုန်းတိနှင့် ဗုံးကြဲတိုက်ခိုက်မှုတိ ဆက်လက်လုပ်ဆောင်နေရေအတွက်ကြောင့် ဒေသခံတိ၏ လုံခြုံရေးနှင့် ဘဝတိ ထိခိုက်နေရပါရေ။ ရခိုင်ပြည်အနောက်ဘက်နယ်စပ် မောင်တောမြို့ထဲမှာ စစ်ကောင်စီနှင့်အတူ စီးပွားရေးလုပ်ကိုင်ခါခဲ့သည့် စီးပွားရေးလုပ်ငန်းရှင် ခရိုနီတချို့၏ နေအိမ်တချို့နှင့် အစိုးရရုံးတိကို အာရက္ခတပ်တော် AA က ချိတ်ပိတ်လိုက်ပါရေ။ ကျောက်ဖြူကို စစ်ကြောင်းထိုးလာရေ အင်အား 300 ပါ စစ်ကောင်စီစစ်ကြောင်းနှင့် AA ရို့အကြား တိုက်ပွဲတိ အပြင်းအထန်ဖြစ်ပွားခါပနာ စစ်ကောင်စီဘက်က နောက်ဆုတ်လိုက် ပြန်လို့ ထိုးစစ်ဆင်လိုက်နှင့် အခြေအနေတိမှာ ရှိနေရေဆိုရေ သတင်းတိအပါအဝင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကျွင်းအင်း ရခိုင်က တင်ဆက်ပေးလောက်ဖို့ဖြစ်ပါရေ။ ရခိုင်ပြည်အတွင်း စစ်ကောင်စီတပ်ရို့က ဒရုန်းတိနှင့် ဗုံးကြဲတိုက်ခိုက်မှုတိ ဆက်လက်လုပ်ဆောင်နေရေအတွက်ကြောင့် ဒေသခံတိ၏ လုံခြုံရေးနှင့် ဘဝတိ ထိခိုက်နေရပါရေ။ ကျောက်ဖြူမြို့နယ် သီပုတ်တောင်တိုက်နယ်က ဦးကုန်းကျေးရွာကို ပြီးခါရေ မတ်လ 6 ရက်နေ့မှာ စစ်ကောင်စီက ဒရုန်းတိနှင့် ဗုံးကြဲချခါပြီးကေ အိမ်တိ အများကြီး မီးလောင်ပျက်စီးခါရရေလို့ ဒေသခံမမတယောက်က ပြောပါရေ။ ယွန်းမမအသံကို လုံခြုံရေးအရ နရံစွာက အသံအစားထိုး ဖတ်ပြပေးထားပါရေ။ ဒရုန်းနှင့် လာပစ်စွာပါ ဒီ နဘူးက ပြင်းနေရေအတွက်နှင့် ဒီမီးက တဖြည်းဖြည်း ပိုလို့ လောင်ပြီးကေ အိမ် 140 လောက် လက်ရှိအခြေအနေ မီးလောင်လာရေလို့ သိရပါရေ။ ဒေသခံတိကကျတော့ကေ ဒီအရင်တရနာ်က တိုက်ပွဲဖြစ်လကပုံ ထွက်ပြေးစွာတိ ရှိနေလို့ အထိအခိုက်တော့ မရှိပါ။ ဒေသခံတိက ရှိဖို့ဆိုကေ အသက်အန္တရာယ် ထိခိုက်နိုင်ပါရေ။ ဒီပြီးကေ ဦးကုန်းရွာနားမှာလည်း စစ်ကောင်စီဘက်က စစ်သားတိဆို စစ်ကြောင်းထိုးလို့ ရှိနေပါရေ။ တညဝတီ တပ်ဌာနချုပ်အနားမှာ တိုက်ပွဲတိ ဆက်တိုက်ဖြစ်ပွားနေရေအတွက် ဦးကုန်း၊ ကက်သဘျီ၊ ပြတဲ၊ ဖြောက်ချောင်း၊ စည်မော်နှင့် ကြက်တင် စရေ ကျေးရွာပေါင်း 10 ကျော်က ကျေးရွာသားတိလည်း ထွက်ပြေးနေကြရပြီးကေ ကျေးရွာတိကို စစ်ကောင်စီက ဒရုန်းတိ၊ လက်နက်ကြီးတိ၊ ရေတပ်ကနေလို့လည်း အမြောက်ကြီးတိ၊ လေယာဉ်တိနှင့် ဗုံးကြဲတိုက်ခိုက်စွာတိ ရှိနေပါရေ။ ရွာသားတိဆို တိုက်ပွဲတိကြောင့် အရင်ကပေါ့ စစ်ဘေးရှောင်နေကြရရေအတွက် လူထိခိုက်မှုမရှိဘဲ အိမ်တိရာ ပျက်စီးခါရပါရေ။ ယွန်းအပြင် ပြီးခါရေ မတ်လ 6 ရက်နေ့ကလည်း စစ်တွေမြို့နယ်က ဝါဘိုကျေးရွာကို စစ်ကောင်စီက ဒရုန်းနှင့် ဗုံးကြဲချခါရေအတွက် အိမ်တိ မီးလောင်ပျက်စီးခါရေလို့ ဒေသခံတိက ပြောပါရေ။ ဒေသခံ၏ အသံကို လုံခြုံရေးအရ နရံစွာက အသံအစားထိုး ဖတ်ပြပေးထားပါရေ။ ဝါဘိုတဖက်ကမ်း ကင်းကွန်ကျင်းရွာက စစ်ကောင်စီစခန်းကနေ ရွာတိကို လက်နက်ကြီးနဲ့ ပစ်နေတယ်။ တိုက်ပွဲဖြစ်စွာတော့ မရှိ၊ တဖက်သတ် ပစ်နေစွာ။ ဝါဘိုကျေးရွာက ဒေသခံတိဆို အရင်ကပေါ့ စစ်ဘေးရှောင်နေကြရပြီးကေ ပြီးခါရေ ဖေဖော်ဝါရီလ 26 ရက်နေ့ကခါလည်း စစ်ကောင်စီလေတပ်က ဗုံးကြဲချခါရေအတွက် အိမ် 10 ဆောင်ကျော် မီးလောင်ခါပါရေ။ ဝါဘိုကျေးရွာ၏ တဖက်ကမ်းက ကင်းကွန်ကျင်းရွာမှာ စစ်ကောင်စီ၏ အခိုင်အမာစခန်းတိ တည်ရှိပြီးကေ စစ်သင်တန်းကျောင်း မူဆလင်အပါအဝင် စစ်အင်အား ရာနဲ့ချီ ရှိရေလို့ သိရပါရေ။ ဒေအခြေအနေဆို ဒေသခံတိ လုံခြုံရေးနှင့် ဘဝတိကို ဆိုးရွားစွာ ထိခိုက်နေပြီးကေ စိုးရိမ်မှုတိ မြင့်တက်လာနေပါရေ။ စစ်ဘေးဒဏ်နှင့် စစ်ကောင်စီ တိုက်ခိုက်မှုတိကြောင့် ဒေသခံတိဆို အိမ်တိ၊ စိုက်ခင်းတိနှင့် လူမှုဘဝတိ ဆုံးရှုံးနေရပြီးကေ လူသားချင်းစာနာမှု အကူအညီတိ လိုအပ်နေပါရေ။ အကျွင်းမင်းနော်ခင်ပါ။ ရခိုင်ပြည်အနောက်ဘက်နယ်စပ် မောင်တောမြို့ထဲမှာ စစ်ကောင်စီနှင့်အတူ စီးပွားရေးလုပ်ကိုင်ခါခဲ့သည့် စီးပွားရေးလုပ်ငန်းရှင် ခရိုနီတချို့၏ နေအိမ်တချို့နှင့် အစိုးရရုံးတိကို အာရက္ခတပ်တော် AA က ချိတ်ပိတ်လိုက်ပါရေ။ အခုပိုင် ချိတ်ပိတ်စွာမှာ မွတ်စလင်စီးပွားရေးလုပ်ငန်းရှင်တိ၏ နေအိမ်တိအပြင် ရခိုင်စီးပွားရေးလုပ်ငန်းရှင်တိ၏ နေအိမ်တိနှင့် အရေးကြီးရေ အစိုးရရုံးတိလည်း ပါဝင်ရေလို့ မောင်တောဒေသခံတိက ပြောခဲ့ပါရေ။ အာရက္ခတပ်တော် AA က ချိတ်ပိတ်လိုက်သည့် နေအိမ်တိအထဲမှာ စစ်ကောင်စီနှင့် ပတ်သက်နေရေ ခရိုနီအိမ်တိအပြင် ARSA အကြမ်းဖက်သမားတိနှင့် ပတ်သက်နေရေ နေအိမ်တိ ပါဝင်ရေလို့ ဒေသခံမွတ်စလင်လူကြီးတယောက်က နရံစွာကို ပြောပါရေ။ အာရက္ခတပ်တော် AA က ချိတ်ပိတ်ထားရေ နေအိမ်တိ ရုံးဟောင်းတိမှာ အာရက္ခပြည်သူ့တော်လှန်ရေးအစိုးရပိုင် အဆောက်အဦး မကျူးကျော်ရလို့ ရေးသားထားရေ ဗီနိုင်းတိကိုလည်း ကပ်ထားရေလို့ ဆိုပါရေ။ လက်ရှိ မောင်တောမြို့မှာ အာရက္ခတပ်တော် AA ချိတ်ပိတ်သိမ်းဆည်းထားရေ ရခိုင်နှင့် မွတ်စလင်နေအိမ် 30 ကျော်နှင့် စစ်ကောင်စီရုံးဟောင်း 10 ကျော်လောက် ရှိရေလို့ သိရပါရေ။ ဒီကိစ္စနှင့် ပတ်သက်ပနာ အာရက္ခတပ်တော် AA ပြောခွင့်ရသူ၏ အတည်ပြုချက်ကို ရယူနိုင်ဖို့အတွက် ဆက်သွယ်မေးမြန်းထားဆဲ ဖြစ်ပါရေ။ ရှေးဟောင်းမြို့တော်တစ်ခုဖြစ်သည့် ဝေသာလီမြို့ဟောင်း၏ လမ်းတိမှာ ကုန်တင်ကားတိ လာလာဖြတ်သန်းခွင့်တိကို ပိတ်ပင်တားမြစ်စွာရေ ကောင်းရေလက္ခဏာတစ်ခု ဖြစ်တယ်လို့ မြောက်ဦးဒေသခံတိက ပြောခဲ့ပါရေ။ မြောက်ဦးမြို့၏ မြောက်ဘက် 9 မိုင်လောက်အကွာမှာ တည်ရှိရေ ဝေသာလီ အုန်းမျိုꩻထာꩻက ဝေသာလီမျိုꩻအဝင် တန်ထာꩻကုန်း အမှတ် 8 ကနေ ဝေသာလီဖရာꩻဂရိတ်ကို လားရေ လမ်းတလျှောက် ကုန်ကားဂရိတ်တိကို အာရက္ခတပ်တော် AA ၏ အာရက္ခပြည်သူ့အစိုးရက လုံးဝ ဖြတ်သန်းသွားလာခွင့် မပြုရလို့ ဆိုင်းဘုတ်တိ ကပ်ပနာ် စာတောင် ပိတ်ပင်ထားစွာကို အခုရက်ပိုင်းမှာ တွေ့ရှိရစွာ ဖြစ်ပါရေ။ အခုပိုင် ရှေးဟောင်းအမွေအနှစ်နဲ့ သက်ဆိုင်ရေ တန်ဖိုးရှိရေ အရာတိကို ထိန်းသိမ်းလိုက်စွာရေ တိုင်းပြည်အတွက် ကောင်းရေ လက္ခဏာတစ်ခု ဖြစ်လို့ ကြိုဆိုရေလို့လည်း မြောက်ဦးဒေသခံတစ်ယောက်က နရိန်ဇရာကို ပြောပါရေ။ မြောက်ဦးစွာ ရှေးဟောင်းအမွေအနှစ်တိ အများကြီးရှိရေ ဒေသဖြစ်ပနာ် အနာဂတ်မှာ ယူနက်စကို အသိအမှတ်ပြုခံရဖို့အတွက် သက်ဆိုင်ရာ အဖွဲ့အစည်းတိက ကြိုးစားအားထုတ်နေရေ နေရာတစ်ခုလည်း ဖြစ်ပါရေ။ ဒေနေရာမှာ ကုန်တင်ကားတိ ဝင်ရောက်မောင်းနှင်ဖို့ဆိုကေ ရှေးဟောင်းသမိုင်းဝင် အထောက်အထားတိ ပျက်စီးလာနိုင်ရေအတွက်ကြောင့် AA က အခုပိုင် တားမြစ်လိုက်စွာ ဖြစ်တယ်လို့ ဒေသခံတိက ယူဆနေကြပါရေ။ မြန်မာဆိုရှယ်လစ်လမ်းစဉ်ပါတီခေတ်က ဝေသာလီမျိုꩻထဲက ဖြတ်ပနာ် စစ်တွေ-ရန်ကုန် အဝေးပြေးကားလမ်းမကြီးကို စစ်အစိုးရက ဖောက်လုပ်ခရေအတွက်ကြောင့် ရခိုင်သမိုင်းဆိုင်ရာ အထောက်အထားတိ အများကြီး ပျက်စီးခရဖူးရေလို့ ရခိုင်သားကြီး စာပေ ဦးလှမြင့်က ပြောပါရေ။ တိုက်ပွဲတိ ဖြစ်ပွားနေလို့ လမ်းခရီးတိ မပွင့်သင့်ကေလည်း မွေးမြူရေးလုပ်ငန်းရှင်တိ လက်ထဲကို ကြက်သားပေါက် အကောင်ရေ 6000 ကို အာရက္ခပြည်သူ့အစိုးရက ပထမဆုံးအကြိမ်အဖြစ် တာဝန်ယူပနာ် မှာယူဖြန့်ဖြူးပေးလိုက်ပါရေ။ အာရက္ခပြည်သူ့အစိုးရ၏ စိုက်ပျိုးရေးဌာနက အခုပိုင် မှာယူဖြန့်ဖြူးပေးစွာကို ပထမဆုံးအကြိမ်အဖြစ် မတ်လဆန်းပိုင်းမှာ စတင်လုပ်ဆောင်ခစွာ ဖြစ်ပါရေ။ ဒေကြက်သားပေါက်တိကို ပုဏ္ဏားကျွန်း၊ ကျောက်တော်နဲ့ မြောက်ဦးမြို့နယ်တို့က မွေးမြူရေးလုပ်ငန်းရှင်တိပါကို ခွဲဝေပေးအပ်ထားပြီးယာ ဖြစ်တယ်လို့ စိုက်ပျိုးရေးဌာနနဲ့ နီးစပ်တဲ့ သတင်းရင်းမြစ်က နရိန်ဇရာကို ပြောပါရေ။ ဒေကြက်သားပေါက်တိအတွက် မွေးမြူရေးလုပ်ငန်းရှင်တိက အာရက္ခပြည်သူ့အစိုးရဘက်မှာ ကြိုတင်ငွေသွင်းပနာ် အာရက္ခပြည်သူ့အစိုးရက မှာယူပေးစွာ ဖြစ်တယ်လို့လည်း သိရပါရေ။ ရခိုင်လွတ်မြောက်မြို့နယ်တိုင်းက မွေးမြူရေးလုပ်ငန်းရှင်တိအတွက် ကြက်သားပေါက်တိ မှာယူဖြန့်ဖြူးပေးနိုင်ဖို့အတွက် အာရက္ခပြည်သူ့အစိုးရက ကြိုးပမ်းနေရေလို့လည်း ဆိုပါရေ။ ဒေပိုင် လုပ်ဆောင်နေစွာရေ ဒေသခံမွေးမြူရေးလုပ်ငန်းရှင်တိအတွက် အထောက်အကူဖြစ်ပနာ် ဒေသတွင်းမွေးမြူရေးလုပ်ငန်းတိ ပိုပနာ် ဖွံ့ဖြိုးလာဖို့အတွက် ရည်ရွယ်ထားရေလို့ သိရပါရေ။ ကျောက်ဖြူကို စစ်ကြောင်းထိုးလာရေ အင်အား 300 ပါ စစ်ကောင်စီစစ်ကြောင်းနဲ့ AA တို့အကြား တိုက်ပွဲတိ အပြင်းအထန် ဖြစ်ပွားခပနာ် စစ်ကောင်စီဘက်က နောက်ဆုတ်လိုက် ပြန်လည်ထိုးစစ်ဆင်လိုက် အခြေအနေမှာ ရှိနေရေလို့ သိရပါရေ။ ရခိုင်ပြည် ကျောက်ဖြူမြို့နယ် သစ်ပုတ်တောင် တိုက်နယ်မှာ စစ်ကောင်စီတပ်ဖွဲ့ဝင် အင်အား 300 လောက်နဲ့ စစ်ကြောင်းထိုးလာရေအတွက် အာရက္ခတပ်တော် AA နဲ့ အပြန်အလှန် တိုက်ပွဲတိ ပြင်းထန်နေပါရေ။ ကျောက်ဖြူ ဓညဝတီ ရေတပ်ဌာနချုပ်ကနေ 10 မိုင်လောက် ကွာဝေးရေ တောင်တန်းနဲ့ ကျေးရွာအနီးအနားတိကို မတ်လ 5 ရက်နေ့မှာ စစ်ကောင်စီ၏ ဓညဝတီ ရေတပ်ဌာနချုပ်က စစ်ကောင်စီတပ်သား အင်အား 300 လောက်က စစ်ကြောင်းထိုးဝင်ရောက်လာရေအတွက် AA နဲ့ တိုက်ပွဲပြင်းထန်ခစွာ ဖြစ်တယ်လို့ ကျောက်ဖြူဒေသခံတစ်ယောက်က နရိန်ဇရာကို ပြောပါရေ။ ဒေသခံအသံကိုတော့ကေ လုံခြုံရေးအရ နရိန်ဇရာက အသံအစားထိုး ဖတ်ပြထားပါရေ။ လက်ရှိ စစ်ကောင်စီဘက်က ပြန်ပြီးကေ စစ်ကြောင်းထိုးစွာ၊ သူတို့က နောက်ဆုတ်လိုက် ပြန်တက်လိုက် ယပိုင် အနေအထားရှိနေ။ တိုက်ပွဲက AA က သိမ်းထားစွာတိတော့ မရှိသေး။ ယင်းရွာတိမှာ ကားကင်းစခန်းတိတော့ မရှိ။ စစ်ကောင်စီဘက်ကလည်း လေကြောင်းပစ်ကူအပြင် ဒရုန်းတိ၊ ဓညဝတီ ရေတပ်ဌာနချုပ်က လက်နက်ကြီးတိ၊ ပင်လယ်ပြင်မှာ ရပ်နားထားရေ နေဗီတိကလည်း လက်နက်ကြီးကျည်တိနဲ့ ရေတပ်ဌာနချုပ် အနီးအနားက စစ်ရေးပစ်မှတ်မဟုတ်တဲ့ ကျေးရွာတိကို ဆက်တိုက်ပစ်ခတ်နေရေအတွက် လူနေအိမ်တိ ထိခိုက်ပျက်စီးစွာတိ ရှိနေရေလို့ ကျောက်ဖြူဒေသခံ အမျိုးသားတစ်ယောက်က ပြောပါရေ။ လက်ရှိမှာ ဖြောက်ချောင်း၊ စင်မော်၊ ကြက်တင် စတဲ့ ကျေးရွာအနီးအနားတိမှာ တိုက်ပွဲတိ ဖြစ်နေစွာ တစ်ပတ်လောက် ရှိပြီ ဖြစ်ပါရေ။ တဖက်မှာလည်း စစ်ကောင်စီက နောက်ဆုတ်လိုက် ပြန်ပနာ် ထိုးစစ်ဆင်လိုက်ရေ အခြေအနေရာ ရှိရေလို့ မြေပြင်သတင်းရင်းမြစ်တိက ပြောပါရေ။ ယင်းကျေးရွာဖက်တိကို စစ်ကောင်စီဘက်ကနေ ပြီးခဲ့ရေအပတ်က အင်အားအများအပြားသုံးပနာ် လက်နက်ကြီး၊ လေကြောင်းနဲ့ ဒရုန်းတိနဲ့ပါ ပစ်ကူပနာ် အပြင်းအထန် ထိုးစစ်ဆင်လာရေအတွက် တိုက်ပွဲတိ တောက်လျှောက် ဖြစ်ပွားနေရေလို့ AA ပြောခွင့်ရသူ ဦးခိုင်သုခက ပြောဆိုထားပါရေ။ ကျောက်ဖြူဘက်မှာတော့ ဒီလွန်ခဲ့တဲ့ 6 ရက်လောက်က စပြီးတော့ ဒီစင်မော်ရွာ၊ ဒီကြက်တင်ရွာ၊ နောက်ဒီ ဖြောက်ချောင်းရွာ၊ နောက် စိုင်ခုံရွာပေါ့နော်။ အဲ့ဒီကျေးရွာတွေဘက်ကို စစ်ကောင်စီဘက်ကနေ ဒီအင်အားအများအပြားသုံးပြီးတော့ လက်နက်ကြီးပစ်ကူ၊ လေကြောင်းပစ်ကူ၊ ဒီဒရုန်းတိုက်ခိုက်မှုတွေနဲ့ ဒီအပြင်းအထန် ထိုးစစ်ဆင်လာတဲ့အတွက် အဲ့ဒီကျေးရွာတွေတဝိုက်မှာ တိုက်ပွဲတွေ တောက်လျှောက်ဖြစ်ပွားနေတာ ရှိပါတယ်။ ကျောက်ဖြူမှာ ပြီးခဲ့ရေ ဖေဖော်ဝါရီလအတွင်းကနေ စတင်ပနာ် စစ်ကောင်စီတပ်နဲ့ AA တို့ တိုက်ပွဲပြင်းထန်ခစွာ ဖြစ်ပါရေ။ ယင်းတိုက်ပွဲအတွင်းမှာ စစ်ကောင်စီတပ်သားတချို့ကိုလည်း AA က ဖမ်းဆီးရမိထားရေလို့ ဆိုပါရေ။ ကျောက်ဖြူမှာ ခမရ 543၊ ခမရ 542၊ ခလရ 34၊ ရဲတပ်ရင်း 32၊ ဓညဝတီ ရေတပ်ဌာနချုပ်၊ တောင်ပေါ်ဦးရေတပ်နဲ့ အုန်းကျင်ရေတပ်စခန်းတို့ ရှိပါရေ။ ယွန်အထေက ဒညဝတီ ရီတဲ ဌာနချုပ်စော ရခိုင်မှာ အကြီးဆုံး ရီတဲ ဌာနချုပ်တစ်ခု ဖြိုက်ပြီးကေ စက်ရုံအား လာနအောင်အားကို တိုက်ပွဲမဖြိုက်ခွန်ကားပွန် ပြေမာဖက်ကနီ ရေကြောင်း လေကြောင်း ကုန်းကြောင်းကနေတဆင့် အင်အားတိ ဖြည့်တင်းထားရေ ဌာနချုပ်တစ်ခုလေး ဖြိုက်ပါရေ အကျွင့် သင်ကြားနွေပါ။ ဒီတစ်ပတ် အကျွင့်ရို့ နရင်စရာ သတင်းဌာနက တင်ဆက်တေ ရခိုင်အစီအစဉ် ဒီမှာပွန် ပြီးဆုံးပါယဝ်။ အကျွင့်ရို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးသား 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစာသား 8 နာရီ 30 မိနစ်ရို့မှာ စောင့်မျှော်ကြည့်ရှုအားပေးနိုင်ပါရေ။ ကြည့်ရှုအားပေးခခဲ့တေ မိဖု ပြည်သူ ညီကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လို့ ဆုံတွေ့ခဲ့ပါမယ်။